ܫܠܡܐ ܥܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܠܢܕܢ ܘܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܬܐ ܝܘܠܝܐ ܟܝܪܝ، ܩܕ ܝܠܗ ܚܝܢܬܐ ܕܡܕܝܢܬܐ ܕܠܢܕܢ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܬܐ ܝܘܠܝܐ، ܘܡܢ ܒܬܪ ܗܕܐ ܝܗܒܚ ܠܗܘܢ ܒܘܩܪ̈ܢ. ܫܠܡܐ ܥܠܘܟܘܢ ܡܝܩܪܬܐ ܝܘܠܝܐ، ܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܪܒܐ ܒܫܝܢܐ ܘܒܚܕܝܐ ܝܘܢ ܪܒܐ ܒܚܙܝܬܘܟܘܢ ܘܒܚܕܝܐ ܝܘܢ ܪܒܐ ܒܕܐܢܝ ܚܘܪܙܐ ܕܝܬܘܢ ܥܒܕܘ. ܗܠܒܬ ܐܗܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܩܐ ܟܠܢ ܐܬܘܪ̈ܝܐ، ܓܘ ܟܠ ܚܘܦܛܐ ܕܗܘܐ ܘܓܘ ܟܠ ܐܬܪܐ ܕܗܘܐ، ܘܚܕ ܡܢܕܝ ܐܚܪܢܐ ܪܒܐ ܡܚܕܝܢܬܐ ܝܠܗ ܕܡܨܝܐ ܝܘܚ ܩܕ ܬܦܩܚ ܒܐܘܕܠܐ ܓܘ ܟܠ ܐܬܪܐ ܕܝܘܚ ܡܢ ܟܠܗ ܐܬܪ̈ܘܬܐ ܕܕܘܢܝܐ. ܒܣܝܡܬܐ ܪܒܐ ܡܝܩܪܬܐ ܝܘܠܝܐ، ܘܐܝܩܪܐ ܩܬܢ ܝܠܗ ܘܚܕܘܬܐ ܓܘܪܬܐ ܝܠܗ ܩܬܢ ܩܕ ܗܕܟܐ ܬܦܩܚ ܥܡܘܟܘܢ، ܥܡ ܦܪܨܘܦܐ ܡܚܕܝܘܟܘܢ ܓܘ ܬܒܝܠ، ܐܕܝܐ ܕܐܟܝ ܕܐܡܪܘܟܘܢ ܒܘܪܒܙܐ ܝܘܚ ܓܘ ܟܠܗ ܕܘܢܝܐ، ܘܪܒܐ ܨܦܝܝ ܩܕ ܗܕܟܐ ܡܨܝܐ ܝܘܚ ܬܦܩܚ ܘܗܡܙܡܚ ܥܡܘܟܘܢ ܘܡܕܥܚ ܠܘܟܘܢ ܩܐ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܬܒܝܠ. ܡܝܩܪܬܐ ܝܘܠܝܐ، ܡܢ ܩܕܡܝܬܐ ܡܕܥܡܘܢ ܠܗ ܓܢܘܟܘܢ، ܐܚܬܘܢ ܡܢܝ ܝܬܘܢ، ܒܪܬܐ ܕܡܢܝ ܝܬܘܢ، ܐܝܟܐ ܒܪܝܐ ܝܬܘܢ، ܚܕܟܐ ܒܘܬ ܬܫܥܝܬܐ ܕܓܢܘܟܘܢ. ܪܒܐ ܨܦܝܝ. ܫܡܝ ܝܠܗ ܝܘܠܝܐ ܪܗܢܐ ܟܝܪܝ. ܝܘܚ ܚܝܢ̈ܐ، ܗܘܝܬܢ ܓܘ ܗܒܢܝܐ. ܗܒܢܝܐ ܝܗܘܐ ܥܣܟܪ ܕܐܢܓܠܣܢܝ̈ܐ، ܘܒܒܝ ܝܗܘܐ ܚܕ officer ܓܘ ܕܗܝ ܥܣܟܪ، ܐܝܬ ܗܘܐ ܠܗ ܬܪܝ ܟܘܟܒ̈ܐ. ܘܚܝܚ ܬܡܐ ܡܢ ܕܝܘܢ ܗܘܝܬܐ ܗܠ 9 ܫܢ̈ܐ، ܫܢܬܐ ܕ51، 1951، ܒܒܝ ܪܘܦܝ ܠܗ ܐܝܕܐ ܡܢ ܓܝܣܐ، ܘܚܫ ܠܢ ܩܐ ܡܬܐ ܕܗܪܝܪܐ، ܘܝܬܒ ܠܢ ܒܫܒܒܘܬܐ ܕܒܝܬܐ ܕܡܪܝ ܝܘܣܦ ܚܢܢܝܫܘܥ. ܪܒܐ ܩܘܪܒܚ ܗܘܐ ܠܒܝܬܗ ܫܒܒ̈ܐ. ܝܡܝ ܩܘܪܕܝܬܐ ܝܠܗ، ܐܝܢܐ ܦܝܫܬܐ ܟܪܣܛܝܢܬܐ. ܘܟܬܒܬܘܢ ܗܩܝܬܘܗ ܙܐ ܐܝܬ ܠܝ ܟܬܒܐ ܚܪܬܐ ܡܚܙܝܢ. ܬܡܐ ܫܘܪܐ ܠܝ ܒܩܪܝܐ ܡܕܪܣܐ، ܘܢܝܚ ܢܦܫܐ ܡܪܝ ܕܢܚܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܘܢ ܒܕܗܝ ܥܕܢܐ ܝܗܘܐ ܫܡܫܐ، ܡܘܬܒ ܠܗ ܚܕ ܡܕܪܣܐ ܓܘ ܥܘܡܪܐ، ܘܫܘܪܐ ܠܝ ܒܩܪܝܐ ܟܣܠܗ. ܩܡ ܡܩܪܝ ܠܝ ܗܠ ܐܕܝܐ ܗܘܐ ܪܒܐ ܒܣܝܡܐ ܘܐܠܗܐ ܡܢܝܚ ܠܗ، ܝܗܒܠ ܠܗ ܒܘܣܡܐ ܓܘ ܡܠܟܘܬܐ ܫܡܝܢܝܬܐ، ܘܗܝܟ ܠܐ ܡܢܫܝܢ ܨܦܝܘܬܐ ܕܡܡܛܝ ܠܗ ܠܕܐܘܐ ܕܪܓܐ ܕܝܘܠܦܢܐ. ܡܢ ܬܡܐ ܗܘܐ ܠܗ ܦܠܫܐ ܫܢܬܐ ܕ63، ܐܢܫ̈ܐ ܒܘܪܒܙ ܠܗܘܢ ܡܢ ܓܘ ܡܬܐ، ܥܪܩ ܠܗܘܢ، ܚܫ ܠܗܘܢ. ܐܚܢܢ ܐܬܐ ܠܢ ܝܬܒ ܠܢ ܓܘ ܐܪܒܝܠ، ܡܕܝܢܬܐ ܕܐܪܒܝܠ، ܐܪܒܥܐ ܐܠܗ. ܝܥܢܝ ܐܪܒܥܐ ܐܠܗ̈ܐ ܒܥܕܢܐ ܕܐܬܘܪ̈ܝܐ. ܝܥܢܝ ܐܪܒܥܐ ܬܪ̈ܥܢܐ ܝܠܗ ܒܚܫܒܢ ܣܒܒ، anyway. ܬܡܐ ܦܝܫ ܠܢ ܚܕܟܡܐ ܥܕܢܐ، ܚܪܬܐ ܐܢܐ ܓܒܝܪܝ ܚܫ ܠܝ ܩܐ ܒܓܕܕ. ܓܘ ܒܓܕܕ ܓܒܝܪܬܢ، ܩܡ ܗܘܝ ܠܝ ܐܪܒܥܐ ܝܠ̈ܐ، ܬܪܝ ܒܢܘܢ̈ܐ ܬܪܝ ܒܢܬ̈ܐ، ܘܗܠ ܐܕܝܐ ܦܝܫܐ ܝܢܐ ܫܟܝܪܐ ܐܠܗܐ. ܐܚܟܝ ܒܒܘܗ ܡܘܢܝܚ ܠܗ ܘܐܢܝ ܙܥܘܪ̈ܐ ܪܒܐ، ܪܒܐ ܙܥܘܪ̈ܐ. ܦܠܚ ܠܝ ܓܘ سفارة ܕܓܪܡܢܝܐ. ܐܝܟ ܓܘ ܐܘܬܚ ܕܡܕܥܢܘܝܬ̈ܐ، ܝܥܢܝ استعلامات، reception. ܫܢܬܐ ܕ75، 76، ܫܘܪܐ ܠܝ ܡܠܘܦܐ ܠܫܢܐ ܐܫܘܪܝܐ ܓܘ ܥܘܡܪܐ ܕܡܪܝ ܩܪܕܚ ܓܘ ܓܝܠܢܝ ܒܓܕܕ. ܐܝܬ ܠܝ ܫܟܠܐ ܕܘܠܗ، ܠܐ ܝܕܥܢ ܡܨܝܬܘܢ ܚܙܝܬܘܢ ܝܢ ܠܐ، ܠܐ ܝܕܥܢ. ܐܢܐ ܝܠ̈ܐ ܙܥܘܪ̈ܐ ܘܕܘܢ ܐܢܐ ܡܢܗ. ܡܘܩܪܝ ܠܝ ܓܘ ܕܐܘܐ ܥܘܡܪܐ ܗܠ ܫܢܬܐ ܕ86، 1986. ܓܘ ܕܗܝ ܡܕܪܫܬܐ ܐܝܬ ܗܘܐ ܠܝ ܫܘܠܢ̈ܐ ܐܚܪ̈ܢܐ، ܡܠܦܢ ܗܘܐ ܩܐ ܒܢܬ̈ܐ ܩܕ ܐܢܝ ܕܐܟܝ ܡܩܪܝ ܗܘܘ. ܒܣܬܘܐ ܡܝܬܝܢ ܗܘܐ ܠܗܘܢ ܒܝܬܐ، ܡܠܦܢ ܗܘܐ ܠܗܘܢ ܕܐܟܝ ܡܩܪܝ، ܩܐ ܩܝܛܐ، ܐܝܡܢ ܕܝܗܘܐ ܡܕܪܣܐ ܠܝܬܢ ܐܝܬ ܚܘܟܡܐ، ܐܢܝ ܡܠܦܢ ܗܘܐ ܠܗܘܢ ܕܐܟܝ ܡܩܪܝ. ܗܠ ܫܢܬܐ ܕ86. ܓܘ ܕܗܝ ܡܕܪܫܬܐ ܟܬܒ ܠܝ ܚܕ ܕܪܡܐ ܘܛܘܠܐ ܠܗ ܓܘ ܫܘܬܦܘܬܐ ܕܡܪܕܘܬܐ ܕܐܬܘܪ̈ܝܐ. ܐܚܟܝ ܐܘܐ ܫܟܠܐ ܪܒܐ ܚܫܟܢܐ ܝܠܗ، ܠܐ ܡܨܝܬܘܢ ܚܙܝܬܘܢ ܒܚܫܒܢ. ܐܝܐ ܕܪܡܐ، ܗܝ ܕܪܡܐ ܝܗܘܐ. ܫܟܠܐ ܕܕܪܡܐ ܕܛܘܠܐ ܠܗ ܓܘ ܫܘܬܦܘܬܐ ܕܡܪܕܘܬܐ ܕܐܬܘܪ̈ܝܐ ܓܘ ܒܓܕܕ. ܬܚܘܬ ܫܡܐ ܟܘܚܝܐ ܕܡܬܐ. ܠܐ، ܐܝܡܢ ܦܪܩܐ ܝܗܘܐ ܡܕܪܣܐ، ܝܗܒܠܘܟ ܗܘܐ ܣܗܕܘܝܬ̈ܐ، ܠܐܟܐ ܗܘܐ ܠܗ ܡܪܝ ܓܝܘܪܓܝܣ. ܡܝܩܪܬܐ ܝܘܠܝܐ، ܚܕܟܡܐ ܡܪܡܘܢ. ܡܪܝ ܓܝܘܪܓܝܣ. ܐܢܐ ܝܗܒܠܢ ܣܗܕܘܝܬ̈ܐ ܠܐܝܕܐ ܕܡܪܝ ܓܝܘܪܓܝܣ ܘܐܘܢ ܝܗܒܐ ܝܠܗ ܩܐ ܝܠ̈ܐ ܙܥܘܪ̈ܐ. ܫܢܬܐ ܕܟܡܐ ܝܠܗ ܐܝܐ ܨܘܪܬܐ؟ ܫܢܬܐ ܕ76. 76، ܗܐ. ܐܢܐ ܥܕܢܐ ܪܒܐ ܪܒܐ ܙܥܘܪܬܐ ܝܘܢ ܗܘܐ. ܫܢܬܐ ܕ1980، ܐܢܐ ܝܘܢ ܗܘܐ ܗܕܡܬܐ ܓܘ ܟܢܘܫܝܐ ܡܪܕܘܬܢܝܬܐ ܕܡܠܝ ܣܘܪܝܝܐ ܓܘ ܒܓܕܕ. ܘܗܪ ܒܕܗܝ ܥܕܢܐ، ܗܪ ܓܘ ܕܗܝ ܟܢܘܫܬܐ ܟܐ ܡܩܪܝܢ ܗܘܐ. ܠܐܟܐ ܗܘܐ ܠܗ ܡܢܕܪܫ ܕܘܢ ܝܗܒܠܗ ܣܗܕܘܝܬ̈ܐ ܩܐ ܝܠ̈ܐ ܙܥܘܪ̈ܐ، ܓܘ ܟܢܘܫܬܐ ܡܪܕܘܬܢܝܬܐ ܕܡܠܝ ܣܘܪܝܝܐ. 86 ܥܪܩ ܠܢ ܡܢ ܥܝܪܩ، ܗܠܒܬ ܠܐ ܝܗܘܐ ܡܢ ܟܝܦܝ، ܚܡܝܢܝ ܡܘܟܬܒܐ ܝܗܘܐ ܐܬܝܢ ܡܢ ܐܝܪܢ. ܐܝܡܢ ܕܗܘܐ ܠܗ ܦܠܫܐ ܒܝܠ ܥܝܪܩ ܘܐܝܪܢ، ܪܒܐ ܐܝܪܢܝ̈ܐ ܛܪܝܕܐ ܠܗܘܢ. ܘܐܘܦ ܐܢܐ ܝܘܢ ܗܘܐ ܥܝܪܩܢܝܬܐ، ܦܐ ܗܘܟܡܐ ܫܘܕܪܗ ܒܬܪܝ، ܐܡܝܪܗ ܝܠܘܟ ܛܪܕܚ ܠܗܘܢ ܡܢ ܥܝܪܩ. ܘܛܪܕ ܠܗܘܢ ܪܒܐ ܟܠܦܬ̈ܐ، ܠܐ ܐܚܟܝ ܐܚܢܢ. ܝܠܝ ܒܕܗܝ ܥܕܢܐ ܙܥܘܪ̈ܐ ܝܗܘܘ، ܬܐ ܚܙܐ ܝܡܐ، ܫܩܠܝ ܠܗܘܢ ܐܪܒܥܐ ܝܠ̈ܐ ܡܢܗ ܝܬܘܡ̈ܐ، ܪܦܝ ܠܗܘܢ ܓܘ ܛܘܪ̈ܢܐ ܘܫܒܩܝ ܠܗܘܢ ܬܡܐ ܩܕ ܐܙܠܝ ܩܐ ܐܝܪܢ. ܘܝܡܐ ܦܝܫܐ. ܠܐ ܡܨܝ ܠܝ ܟܠܝܢ. ܫܩܠ ܠܝ، ܫܒܩ ܠܝ ܒܝܬܐ ܘܡܢܕܝ ܘܫܘܠܝ، ܟܠ ܡܢܕܝ، ܫܩܠ ܠܝ ܝܠܝ ܦܠܛ ܠܝ. ܒܐܩܠܢ ܡܢ ܥܝܪܩ ܗܠ ܐܝܪܢ. ܐܝܪܢ ܐܝܟܐ ܚܫ ܠܘܟܘܢ؟ ܩܐ ܣܘܪܝܐ. ܚܕ ܫܢܬܐ ܦܠܓܐ ܓܘ ܐܝܪܢ. ܐܬܐ ܠܢ ܣܘܪܝܐ ܚܕ ܫܢܬܐ ܘܚܡܫܐ ܝܪ̈ܚܐ ܓܘ ܣܘܪܝܐ. ܚܪܬܐ ܦܠܛ ܠܢ ܩܐ ܠܢܕܢ. ܐܝܬ ܠܝ ܡܢܕܝܢ̈ܐ ܕܬܪܨܢ ܒܓܢܝ. ܐܝܐ ܐܬܐ ܨܠܝܒܐ. ܡܥܢܝܐ ܝܠܗ ܥܕܬܐ ܘܐܘܡܬܐ ܐܚܪܢܐ. ܗܪ ܐܢ ܐܢܫ̈ܐ ܝܢܐ، ܚܙܝܬ ܠܗܘܢ ܓܘ ܥܘܡܪܐ، ܚܙܝܬ ܠܗܘܢ ܓܘ ܫܘܬܦܘܬܐ، ܗܪ ܐܢ ܐܢܫ̈ܐ ܝܢܐ. ܥܕܬܐ ܘܐܘܡܬܐ ܚܕ ܝܠܗ، ܩܐ ܕܐܟܝ ܝܢ ܥܒܕܬܐ ܨܠܝܒܐ ܘܐܬܐ. ܘܐܝܬ ܠܝ ܚܕ ܡܫܘܚܬܐ ܙܥܘܪܬܐ ܒܐܬܐ، ܐܚܟܝ ܠܐ ܝܘܢ ܐܢܐ ܟܬܝܒܬܗ، ܓܠܝܢ ܕܘܙ، ܫܩܠܬܘܢ ܡܢ ܚܕ ܡܓܠܬܐ. ܐܡܪܐ: ܨܠܡܐ ܕܐܝܩܪܝ ܘܨܘܪܬܐ ܕܐܬܪܝ، ܪܘܫܡܐ ܕܚܕܘܬܝ، ܚܒܝܒܬܝ ܐܬܝ. ܐܬܐ ܝܥܢܝ ܒܝܕܟ. ܠܪܘܡܪܡܐ ܕܫܡܟ ܒܕܒܚܢ ܟܠ ܕܐܝܬ ܠܝ، ܟܡܐ ܕܝܘܢ ܚܝܐ، ܐܗܐ ܝܠܗ ܢܝܫܝ، ܦܝܫܬ ܡܘܪܡܬܐ ܡܘܚܒܬܝ ܐܬܝ. ܬܚܘܬ ܛܠܢܝܬܟ ܡܫܟܚܢܐ ܢܝܚܬܝ، ܐܬܝ ܫܦܝܪܬܐ ܕܒܝܬ ܢܗܪܝܢ ܐܬܪܝ. ܒܬ ܢܫܩܢ ܥܦܪܟ ܘܡܪܡܢ ܪܫܝ، ܒܚܙܢ ܙܗܪܝܪܟ ܘܫܡܫܟ ܓܘ ܦܬܝ. ܛܘܒܐ ܕܡܨܢ ܠܪܒܘܬܟ ܓܠܢ، ܗܠ ܡܘܬܝ ܩܬܟ ܡܨܢ ܦܠܚܢ. ܬܫܥܝܬܟ ܡܪܝܪܬܐ ܒܬܒܝܠ ܗܩܢ، ܒܥܘܬܝ ܕܚܝܝ ܩܬܟ ܚܕܝܬܐ ܚܙܢ. ܪܒܐ ܨܦܝܝ ܡܫܘܚܬܐ ܝܠܗ، ܒܣܝܡܬܐ ܪܒܐ ܡܝܩܪܬܐ ܝܘܠܝܐ. ܡܢܝ ܡܘܠܚܡܘܗ ܝܠܗ ܐܗܐ ܡܫܘܚܬܐ؟ ܗܡܢܬ ܠܐ ܝܘܢ ܒܬܟܪܐ، ܐܝܢܐ ܠܐ ܝܠܗ ܕܝܝ. ܫܩܠܬܘܢ ܡܢ ܚܕ. ܚܪܬܐ ܟܬܒ ܠܝ ܪܒܐ ܗܩܝܬ̈ܐ ܘܫܥܪ̈ܐ ܘܓܘ ܩܐ ܪܩܝܥܝܬܐ ܕܒܝܬ ܢܗܪܝܢ. ܗܡܫܐ ܗܠܒܬ ܐܝܢ ܓܘ ܐܡܪܝܟܐ ܝܗܘܐ، ܐܢܐ ܠܐܟܐ، ܐܝܢܐ ܥܒܕܢ ܗܘܐ ܠܗܘܢ ܦܟܣ ܩܐ ܕܝܗ، ܐܢܝ ܩܪܝ ܗܘܘ ܠܗܘܢ ܓܘ ܦܪܣ ܚܙܘܐ ܕܒܝܬ ܢܗܪܝܢ. ܛܘܪܣ ܠܝ ܚܕܟܡܐ ܠܒܝܫܝܬ̈ܐ ܒܓܢܝ ܗܠܒܬ ܙܒܢܬܘܢ ܦܪ̈ܟܐ ܘܒܓܢܝ ܚܛܬܘܢ ܚܕ ܒܢܘܫܝ، 19 ܕܣܝܬ̈ܐ، 19 ܡܬܘܬ̈ܐ. ܟܠ ܡܬܐ ܕܐܟܝ ܝܠܗ ܠܒܝܫܬܗ، ܡܘܕܝ ܕܐܟܝ ܠܒܫܝ. ܘܡܘܚܙܝܐ ܠܝ ܓܘ ܣܘܝܕܢ، ܐܗܐ ܚܕ ܫܟܠܐ ܡܢ ܓܘ ܣܘܝܕܢ، ܒܥܝܬ ܙܥܘܪܐ ܝܢ ܓܘܪܐ ܠܐ ܝܕܥܢ، ܐܘܐ ܡܨܢ ܡܚܙܝܢ ܠܗ. ܡܗܡܢܬ ܠܢ ܒܬܚܪܐ. ܒܚܙܝܐ ܝܬܘܢ ܨܦܝܝ؟ ܗܐ، ܗܐ. ܐܘܐ ܟܠܗ ܚܙܝ، ܟܠܗ ܠܒܝܫܝܬ̈ܐ ܕܟܠ ܡܬܐ. ܘܟܠ ܒܪܬܐ ܕܝܠܗ ܦܠܛܐ، ܐܡܪܐ ܝܘܢ، ܐܝܐ ܦܠܢ ܡܬܐ ܝܠܗ، 1 ܟܝܠܘܡܬܪ ܪܚܩܐ ܝܠܗ ܡܢ ܢܝܢܘܐ، ܚܕܟܡܐ ܐܢܫ̈ܐ ܚܝܝ ܓܘܗ، ܟܐ ܗܡܙܡܝ ܠܫܢܐ ܐܫܘܪܝܐ. ܡܝܩܪܬܐ ܝܘܠܝܐ، ܡܘ ܬܚܡܢܬܐ ܗܘܐ ܠܗ، ܡܘ ܬܘܚܡܢ ܠܘܟܘܢ ܩܕ ܐܗܐ ܡܢܕܝ ܥܒܕ ܠܘܟܘܢ؟ ܐܢܐ ܪܒܐ ܟܐ ܡܚܒܢ ܦܠܚܢ ܩܐ ܐܘܡܬܝ. ܘܟܐ ܦܠܚܢ ܠܐ ܒܫܡܐ ܕܠܐ ܚܕ ܓܒܐ ܘܠܐ ܚܕ ܣܝܥܬܐ. ܘܠܐ ܝܘܢ ܕܪܩܘܒܠ ܕܗܝܟ ܚܕ ܓܒܐ ܘܕܗܝܟ ܚܕ ܣܝܥܬܐ. ܐܝܢܐ ܟܐ ܦܠܚܢ ܒܫܡܐ ܕܡܠܬܝ ܟܠܗ. ܘܐܗܐ ܙܐ ܚܕ ܫܟܠܐ ܐܚܪܢܐ ܝܠܗ ܙܐ ܡܢܕܪܫ، ܗܪ ܐܢܝ ܓܘ ܣܘܝܕܢ. ܙܐ ܐܝܬܢ ܡܠܟ̈ܐ، ܢܛܘܪ̈ܐ، ܐܝܬܢ ܒܐܬܐ، ܝܥܢܝ ܒܝܕܟ، ܘܐܢܐ ܫܟܠܐ ܕܟܠܗ ܐܬܢܐ. ܠܐܟܐ ܐܢܫ̈ܐ، ܐܝܡܢ ܦܪܩ ܠܢ ܡܢ ܡܚܙܝܬܐ، ܫܘܪܐ ܠܗܘܢ ܐܢܫ̈ܐ ܒܩܘܪܐ ܒܘܩܪ̈ܐ ܡܢܝ. ܠܐܟܐ ܕܘܢ ܓܘܘܒܐ ܐܢ ܐܢܫ̈ܐ ܝܢܐ ܒܩܘܪܐ. ܒܩܘܪܐ ܝܢܐ ܡܐܝܟܐ ܡܘܝܐ ܠܟܝ، ܕܐܟܝ ܡܨܐ ܠܟܝ ܓܡܥܬ ܠܗܘܢ ܐܢܐ ܠܒܝܫܝܬ̈ܐ. ܚܕܟܡܐ ܠܒܬܪܐ ܠܒܠܘܢ ܠܐܗܐ ܫܟܠܐ ܩܕ ܨܦܝܝ ܡܒܝܢ. ܐܝܐ ܕܟܐ، ܐܝܐ ܕܟܐ. ܒܩܘܪܐ ܝܢܐ ܐܢܫ̈ܐ، ܐܢܐ ܓܘܠ̈ܐ ܡܐܝܟܐ ܡܘܫܟܚܐ ܠܟܝ ܟܠܗ. ܒܢܘܫܟܝ ܝܬܘܢ ܝܢ ܠܐ، ܘܐܝܟ ܦܘܩܕ ܠܗ ܡܝܩܪܘܬܘܟܘܢ، ܡܘ ܬܚܡܢܬܐ ܝܗܘܐ. ܬܚܡܢܬܝ ܐܬܐ ܠܗ ܡܢ ܚܘܒܝ ܩܐ ܐܘܡܬܝ. ܪܒܐ ܨܦܝܝ، ܪܒܐ ܨܦܝܝ. ܚܝܬ ܡܝܩܪܬܐ ܝܘܠܝܐ. ܠܐܟܐ ܡܝܩܪܐ ܡܝܟܐܝܠ ܡܡܘ ܗܪ ܓܘ ܕܗܘ ܝܘܡܐ ܝܗܒܠܝ ܠܗ ܚܕ ܫܘܟܢܐ. ܗܘܐ ܠܗ، ܝܗܒܠܗ ܡܝܟܐܝܠ ܚܕ ܫܘܟܢܐ ܩܐ ܕܝܝ ܗܪ ܓܘ ܕܗܝ ܥܕܢܐ. ܡܝܩܪܬܐ ܝܘܠܝܐ، ܠܐܟܐ ܚܒܪܘܟܘܢ ܩܛܢ ܡܚܠܝܬܐ. ܐܢܝ ܫܟܠ̈ܐ ܐܢ ܥܒܕܝܬܘܢ ܠܗܘܢ scan، ܥܒܕܝܬܘܢ ܠܗܘܢ copy، ܫܕܪܝܬܘܢ ܠܗܘܢ ܩܬܝ ܒܐܘܪܚܐ ܕinternet، ܘܡܢ ܒܬܪ ܕܐܗܐ ܬܦܩܬܐ ܕܩܕ ܐܕܝܐ ܥܒܕܐ ܝܘܚ، ܐܘܦ ܐܢܝ ܫܟܠ̈ܐ ܡܨܠܝܢܘܢ ܩܕ ܪܒܐ ܨܦܝܝ ܡܒܝܢܝ ܘܟܠ ܚܙܝ ܠܗܘܢ. ܐܠܗܐ ܡܢܬܝ. ܐܚܟܝ ܓܪܓ ܝܗܒܬ ܠܝ ܥܕܢܐ. ܪܒܐ ܨܦܝܝ. ܠܐܟܐ ܐܝܐ ܒܪܬܐ ܥܒܪܗ ܚܪܝܬܐ ܕܟܠܗ. ܠܐ ܝܕܥܢ ܗܘܐ ܐܢܝ ܐܢܫ̈ܐ ܗܝܟ ܚܕ ܡܢܗ. ܐܢܝ ܐܢܫ̈ܐ ܠܐ ܝܕܥܢ ܗܘܐ ܗܝܟ ܚܕ ܡܢܗ. ܟܠܗ ܕܣܘܝܕܢ ܝܢܐ، ܐܢܐ ܕܠܢܕܢ ܝܘܢ. ܐܝܐ ܒܪܬܐ ܥܒܪܗ ܚܪܝܬܐ، ܐܬܐ ܠܗ ܟܣܠܝ ܐܡܝܪܗ ܚܠܬܝ ܒܡܠܒܫܬ ܠܝ. ܐܡܝܪܝ ܩܐ ܕܝܟܝ ܡܠܒܫܢ ܚܕ ܡܢܕܝ ܒܘܫ ܫܦܝܪܐ ܡܢ ܟܠܗ. ܠܒܫܐ ܠܗ ܐܝܐ ܐܘܝܡܐ ܕܒܝܕܟ، ܘܩܐ ܝܘܡܐ ܕܬܪܝ ܩܕܡܬܐ ܓܠܕܐ، ܚܙܝܐ ܠܢ ܓܘ ܪܘܙܢܡܐ، ܝܥܢܝ ܣܦܪܝܘܡܐ ܕܣܘܝܕܢܝ̈ܐ. ܐܝܢܐ ܡܘܨܠܝܐ ܓܘ ܪܘܙܢܡܐ ܕܣܘܝܕܢܝ̈ܐ، ܕܘܠܗ ܪܘܙܢܡܐ ܒܠܫܢܐ ܕܣܘܝܕܢܝ̈ܐ، ܕܘܠܗ ܫܟܠܐ، ܘܝܠܗ ܫܡܝ ܟܬܝܒܐ ܓܘܗ. ܪܒܐ ܫܦܝܪܐ ܫܘܠܢܐ ܥܒܝܕܬܘܢ ܕܡܓܕ، ܘܐܢܝ ܠܒܫܝܬ̈ܐ ܩܕ ܗܕܟܐ ܚܝܛܝܬܘܢ ܘܒܐܝܕܐ ܕܓܢܘܟܘܢ ܐܢ ܒܥܝܬܘܢ ܙܐ ܒܐܬܝܢ ܐܘܦ ܟܣܠܘܟܘܢ ܒܥܒܕܢ. ܪܒܐ ܐܝܩܪܐ ܓܘܪܐ ܒܬ ܗܘܐ ܩܬܢ، ܪܒܐ ܒܬ ܚܕܚ، ܪܒܐ ܪܒܐ. ܐܢܐ ܒܚܫܒܢ ܐܕܝܐ ܪܒܐ ܒܢܝ̈ ܐܘܡܬܢ ܩܬܢ ܒܚܙܝܐ ܝܢܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ، ܘܐܕܝܐ ܐܢܝ ܡܚܕܝ ܬܚܡܘܢܐ ܝܢܐ، ܩܡܘ ܠܐ ܟܝܕܚ ܠܗ ܐܗܐ ܡܝܩܪܬܐ ܐܬܐ ܘܩܬܢ ܐܢܝ ܟܠ ܡܚܙܝܐ ܠܗ. ܐܢܐ ܚܐܨܪ ܝܘܢ ܟܠ ܐܬܪܐ ܕܒܥܝ، ܘܒܓܢܝ ܦܪܝܢ ܗܩ ܕܚܫܬܝ ܬܝܬܝ، ܕܡܟܬܝ ܐܟܠܬܝ ܫܬܝܬܝ، ܐܚܟܝ ܗܘܝ ܐܢܫ̈ܐ ܩܕ ܠܒܠܝ ܠܝ ܡܝܬܝ ܠܝ ܐܝܐ ܠܐ ܝܕ. ܐܠܗܐ ܝܢܢ ܡܝܩܪܬܐ ܝܘܠܝܐ، ܐܠܗܐ ܝܢܢ. ܐܚܢܢ ܪܒܐ ܒܬ ܚܕܚ ܘܪܒܐ ܒܬ ܚܕܝ ܪܒܐ ܒܢܝ̈ ܐܘܡܬܢ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ. ܡܢ ܒܬܪ ܚܙܝܬܐ ܕܐܗܐ ܚܘܪܙܐ ܒܚܫܒܢ ܡܚܒܪܝ ܠܘܟܘܢ ܘܒܬ ܬܢܝ ܦܩܕܘܢ ܬܝܡܘܢ ܟܣܠܢ. ܗܐ. ܩܐ ܫܢܬܐ ܕ2000 ܥܒܕ ܠܝ ܚܕ ܝܗܠܐ ܕܪܩܕܐ. ܝܗܠܐ ܝܥܢܝ فريق، team. ܐܢܐ ܡܠܘܦܐ ܝܘܢ ܕܐܟܝ ܪܩܕܝ، ܪܩܕܐ ܕܓܢܢ ܗܠܒܬ، ܘܒܠܒܫܬܐ ܕܓܢܢ. ܘܠܒܫܬܐ ܕܐܢܝ ܕܓܢܟܝ ܚܛܘܬ ܡܝܩܪܬܐ ܝܘܠܝܐ؟ ܓܢܝ، ܗܐ. ܓܢܝ ܚܛܘ ܘܐܝܬ ܠܝ ܐܕܝܐ ܙܐ. ܐܝܬ ܠܝ ܒܝܬܐ ܦܝܫܐ. ܐܘܐ team ܕܪܩܕܐ، ܢܝܚܐ ܢܝܚܐ ܫܚܠܘܦܚ ܗܘܐ ܪܩܕܐ ܕܝܢ، ܠܐ ܫܚܠܘܦܘ، ܐܚܟܝ ܒܕܪܝܚ ܗܘܐ ܚܕܟܡܐ ܡܢܕܝܢ̈ܐ ܒܘܫ ܒܣܝܡ̈ܐ ܓܘܗ. ܝܥܢܝ تكتيك ܥܒܕܚ ܗܘܐ ܓܘܗ. ܫܢܬܐ ܕ2001 ܥܒܕ ܠܝ كرنفال. كرنفال، ܒܣܘܪܬ ܝܐܡܪܚ ܠܗ ܥܕܥܐܕܐ. ܥܕܥܐܕܐ. ܦܠܝܛ ܠܢ ܡܢ ܐܢܓܠܣܢܝ̈ܐ ܗܠܒܬ ܐܢܝ ܦܠܛܐ ܝܗܘܐ. ܦܠܝܛ ܠܢ ܐܘܦ ܐܚܢܢ ܡܢܕܪܫ ܡܘܠܒܫܐ ܠܝ ܝܠ̈ܐ ܒܢܬ̈ܐ ܓܘܠ̈ܐ ܕܡܠܟ̈ܐ، ܒܝܬܐ ܡܠܟܝܐ، ܘܝܠ̈ܐ ܙܥܘܪ̈ܐ ܐܘܦ ܐܢܝ ܕܒܝܬܐ ܡܠܟܝܐ، ܘܦܠܝܛ ܠܢ كرنفال، ܚܕ ܩܘܪܒܐ ܠܐܘܪܚܐ ܕ2 ܣܥܬ̈ܐ ܒܐܩܠܐ، ܚܪܬܐ ܓܡܝܥ ܠܢ ܓܘ ܚܕ ܓܢܬܐ ܓܘܪܬܐ ܪܒܐ، ܘܩܘܪܒܐ ܠ2000 ܐܢܓܠܣܢܝ̈ܐ ܝܗܘܐ، ܫܒܘܩ ܡܢ ܕܐܢܝ ܕܝܢ ܕܝܗܘܐ ܐܬܝܐ. ܘܩܡ ܝܗܒܝ ܠܢ ܒܬ، ܕܦܠܝܛ ܠܢ ܐܢ ܩܕܡܝܐ. ܟܠܗ ܡܠܬ ܦܠܝܛ ܠܢ ܐܢ ܩܕܡܝܐ، ܘܝܘܡܐ ܕܬܪܝ ܡܘܨܠܝܐ ܠܗܘܢ ܐܘܦ ܐܢܝ ܓܘ ܪܙܢܡܐ ܕܘܠܗ. ܬܡܐ ܝܗܘܐ ܦܪܝܫܐ ܦܪܝܫܐ ܡܠܬ̈ܐ ܕܩܕ ܒܚܝܐ ܝܢܐ ܓܘ ܠܢܕܢ. ܥܒܝܕܐ ܝܗܘܐ ܟܠ ܚܕ ܡܠܬ ܕܓܢܗ، ܘܐܘܦ ܐܚܢܢ ܥܒܝܕܐ ܠܗ، ܐܘܦ ܐܢܐ ܟܠܗ ܓܘܠ̈ܐ ܘܡܪܝܙܬܐ ܘܟܠܗ ܒܓܢܝ ܚܕ ܒܢܘܫܝ. ܗܘܐ ܠܗ ܪܙܢܡܐ ܐܝܐ، ܝܥܢܝ ܣܦܪܝܘܡܐ، ܝܘܡܐ ܕܩܕܡܬܐ ܓܠܕܐ ܦܠܝܛ ܠܗ ܓܘ ܠܢܕܢ. ܪܒܐ ܨܦܝܝ. ܐܝܐ ܙܐ كرنفال. ܟܐ ܟܬܒܢ ܫܥܪ̈ܐ، ܐܘܐ ܫܥܪܐ ܟܬܒܬܢ ܒܘܬ ܣܗܕܐ، ܘܐܚܢܢ ܒܝܘܡܢ̈ܐ ܕܣܗܕܐ ܝܢܐ، 8 ܝܢܐ، 7 ܒܛܒܚ ܐܕܝܐ ܒܬ ܗܘܐ ܝܘܡܐ ܕܣܗܕܐ، ܡܨܝܢ ܩܪܝܢ ܠܗ. ܦܩܕܘܢ ܡܝܩܪܬܐ ܝܘܠܝܐ، ܐܝܩܪܐ ܒܬ ܕܒܩܬܢ ܘܕܐܟܝ ܕܐܡܪܘܟܘܢ ܐܕܝܐ ܚܫܚܬܐ ܝܠܗ، ܩܪܒܘܢܐ ܝܢܐ ܝܘܡܐ ܕܣܗܕܐ ܩܪܒܘܢܐ ܝܠܗ. ܦܩܕܘܢ. ܚܕ ܚܒܪܐ ܕܣܗܕܐ ܗܡܙܘܡܐ ܝܠܗ. ܐܡܪܐ ܐܗܐ ܝܗܘܐ ܚܒܪܝ، ܝܥܢܝ ܣܗܕܐ ܚܒܪܐ ܕܝܝ. ܐܗܐ ܝܗܘܐ ܚܒܪܝ ܘܐܚܝ ܒܪܥܝܢܐ. ܟܠ ܝܘܡ ܕܘܪܫܐ ܒܕܡܥ̈ܐ ܕܥܝܢ̈ܐ. ܒܚܫܒܬܐ ܢܝܚܬܐ ܥܒܪܘܢ ܝܘܡܢ̈ܐ، ܗܠ ܐܗܐ ܢܝܫܐ ܕܒܝܚܐ ܠܗ ܓܢܗ. ܫܡܥ ܠܝ ܚܒܪܐ ܒܘܬ ܣܗܕܘܬܗ، ܪܒܐ ܝܘܢ ܗܘܐ ܠܗܝܩܐ ܕܫܡܥܢ ܡܢܗ. ܒܚܫܐ ܘܕܡܥ̈ܐ ܡܛܐ ܠܝ ܟܣܠܗ، ܦܬܚ ܠܗ ܦܘܡܗ ܘܗܕܟܐ ܐܡܝܪܗ. ܐܘܢ ܕܪܒܢܐ ܣܗܕܐ ܗܕܟܐ ܐܡܝܪܗ: ܩܪܒܢ ܣܦܘܟ ܛܡܘܫ ܠܗ ܒܕܡܝ، ܦܪܘܚ ܗܠ ܕܡܛܬ ܠܐܬܪܐ ܕܝܡܝ. ܠܟܠ ܚܕ ܛܘܪܐ ܘܩܝܐ ܟܬܒܬ ܫܡܝ، ܐܫܘܪܝܐ ܝܘܢ ܨܦܝܐ ܝܠܗ ܕܡܝ. ܪܫܡܬ ܒܣܦܘܟ ܕܐܬܐ ܠܩܒܪܝ، ܕܠܐ ܦܝܫܐ ܫܒܬܐ ܟܡܐ ܕܫܢ̈ܐ ܥܒܪܝ. ܒܛܠܒܐ ܝܘܢ ܗܘܐ ܙܕܩܐ ܕܐܘܡܬܝ، ܐܗܐ ܝܗܘܐ ܢܝܫܝ ܗܠ ܥܕܢܐ ܕܡܘܬܝ. ܫܩܘܠ ܠܗ ܩܢܝܘܟ، ܝܥܢܝ ܩܠܡܐ. ܫܩܘܠ ܠܗ ܩܢܝܘܟ ܘܟܬܘܒ ܬܫܥܝܬܝ. ܫܦܝܟ ܠܗ ܕܡܝ ܠܒܘܬ ܐܝܬܘܬܝ. ܐܗܐ ܝܠܗ ܩܬܘܟ ܘܣܝܬܝ، ܐܢܬ ܩܝܡܬ ܒܘܠܝܬܐ ܡܢ ܒܬܪ ܡܘܬܝ. ܒܥܝܢ ܡܛܢ ܡܢܝ ܝܠܗ ܒܒܝ، ܡܠܟܬܐ ܫܡܝܪܡ ܘܚܡܘܪܒܝ. ܘܐܫܘܪܒܢܝܦܠ ܡܪܐ ܕܝܘܠܦܢܐ، ܘܡܘܕܚܝܐ ܝܘܢ ܚܝܐ ܐܢܐ. ܝܥܢܝ ܗܕܝܐ ܒܬܪ ܗܕܟ ܡܘܕܚܝܐ، ܒܬܪ ܕܢܦܠ ܠܗܘܢ ܐܢܝ ܡܘܕܚܝܐ ܚܝܠܝ. ܒܐܬܪܐ ܕܓܢܝ ܦܝܫܐ ܚܫܝܒܐ ܚܕ ܢܘܟܪܝܐ. ܟܠ ܝܘܡ ܛܪܝܕܐ ܒܪܘܢܝ ܠܚܨܝ ܐܝܟ ܓܒܝܐ. ܫܒܝܩܐ ܒܝܬܝ ܘܐܘܬܪܝ ܕܒܫܢ̈ܐ ܩܢܝܐ، ܕܠܐ ܝܘܢ ܣܪܝܒܐ ܥܕܬܝ ܘܫܡܝ ܐܫܘܪܝܐ. ܒܡܕܪܫܝܬܐ ܐܢܐ ܝܢ ܗܘܐ ܗܘ ܩܕܡܝܐ. ܕܪܓܐ ܥܠܝܐ ܦܝܫܐ ܝܗܒܐ ܠܒܪܘܢ ܟܘܚܝܐ. ܣܪܝܩܐ ܡܙܕܩܐ ܦܝܫܐ ܚܫܝܒܐ ܒܪܒܪܝܐ. ܟܡܐ ܕܓܘܪܒ ܠܝ ܠܕܝܫܝ ܠܐ ܝܘܢ ܡܛܝܐ. ܓܘ ܫܘܠܢܝ ܦܠܝܚܐ ܒܨܠܝܠܘܬܐ. ܩܨܝܬܝܬܐ ܘܚܨܝ ܓܗܝܐ ܘܐܝܕܝ ܢܗܝܬܐ. ܦܠܝܚܐ ܩܫܝܐ ܐܝܢܐ ܕܠܐ ܡܢܬܝܬܐ. ܣܘܦܪܝ ܐܚܟܝ ܐܝܬ ܗܘܐ ܠܚܡܐ ܘܙܝܬܐ. ܫܘܠܐ ܩܫܝܐ ܦܝܫܐ ܠܘܒܠܐ ܒܫܘܚܪܐ. ܪܫܝ ܟܐܦܐ ܘܚܨܝ ܛܝܢܐ ܝܘܩܪܐ. ܗܘ ܗܕܝܘܛܐ، ܝܥܢܝ ܠܐ ܝܠܝܦܐ، ܗܝܟ ܡܢܕܝ ܠܐ ܝܕܥ. ܗܘ ܗܕܝܘܛܐ ܡܢܝ ܦܝܫܐ ܡܝܘܩܪܐ، ܘܐܢܐ ܦܠܚܐ ܒܨܠܝܠܘܬܐ ܘܩܐ ܕܗܘ ܚܩܪܐ. ܠܦܐ ܕܙܠܘܡܝܐ ܟܕ ܒܙܝܕܐ ܡܟܠ ܓܒܢ̈ܐ، ܩܛܠܐ ܕܥܠܝܡ̈ܐ ܘܥܠܝܡܬ̈ܐ ܥܡ ܫܒܪܘܢ̈ܐ. ܦܝܫ ܠܗܘܢ ܡܘܩܕܐ ܒܢܘܪܐ ܓܘ ܐܬܘܢ̈ܐ، ܘܠܐ ܝܢܐ ܣܪܝܒܐ ܠܫܡܢ ܐܝܟ ܛܢܢ̈ܐ. ܐܡܝܪܝ ܗܠ ܐܝܡܢ، ܗܠ ܐܝܡܢ ܦܝܫܢ ܙܠܝܡܐ، ܗܠ ܐܝܡܢ ܩܒܠܢ ܟܠ ܚܕ ܠܘܡܐ. ܡܢܕܪܫ ܠܩܘܝܡܐ ܕܐܘܡܬܝ ܓܪܒܢ، ܐܝܟ ܐܪܝܐ ܕܪܩܘܒܠ ܕܙܠܘܡܝܐ ܒܟܠܢ. ܓܪܒܢ ܐܘܦ ܐܢ ܩܒܠܢ ܡܘܬܐ، ܒܚܕ ܫܡܐ ܓܢܒܪܐ ܕܐܫܘܪܝܘܬܐ. ܡܝܬܢ ܒܐܝܕܝ ܡܘܪܡܬܐ ܐܬܐ، ܕܗܝ ܐܝܕܝ ܐܚܪܬܐ ܨܠܝܒܐ ܕܬܘܕܝܬܐ. ܓܘܪܒ ܠܝ ܕܩܝܡܢ، ܓܘܪܒ ܠܝ ܕܩܝܡܢ، ܦܘܢܦܠ ܠܝ ܐܝܟ ܓܝܓܢܐ. ܠܐ ܝܘܢ ܗܘܐ ܫܬܝܐ ܚܡܪܐ ܡܪܘܝܢܐ، ܘܠܐ ܠܡܝܨܢ ܗܘܐ ܓܠܐ ܬܢܬܢܢܐ، ܘܠܐ ܝܘܢ ܗܘܐ، ܠܐ ܝܕܥܢ ܗܘܐ ܒܘܬ ܕܟܝܚܐ ܣܡܢܢܐ. ܝܕܥܬ ܐܢܝ ܡܘܕܝ ܝܢܐ؟ Drugs. ܐܝܢܐ ܐܢܬ ܠܐ ܟܠܬ ܓܪܒ ܘܐܢܬ ܘܕܠܐ ܗܝܒܝ ܠܐ ܗܘܬ. ܕܟܘܪ ܠܩܘܝܡܐ ܗܪ ܒܬ ܡܛܬ، ܘܕܒܚܬܐ ܓܘ ܦܘܪܩܢܐ ܐܝܬ. ܫܩܘܠ ܡܢ ܕܡܝ ܕܝܠܗ ܓܪܝܐ، ܟܬܘܒ ܐܗܐ ܗܘܐ ܢܝܫܝ ܩܕܡܝܐ، ܘܣܝܬܝ ܩܐ ܟܠ ܐܫܘܪܝܐ، ܛܠܒܬ ܙܕܩܘܟ ܐܘܡܬܢܝܐ. ܚܝܬ ܡܝܩܪܬܐ ܝܘܠܝܐ، ܚܝܬ ܟܠ ܕܐܢܝ ܚܒܪ̈ܢܐ، ܪܒܐ ܣܘܕܢܬܐ ܡܫܘܚܬܐ ܝܠܗ ܪܒܐ ܕܡܓܕ. ܡܝܩܪܬܐ ܝܘܠܝܐ، ܠܐܟܐ ܒܐܬܝܐ ܝܠܗ ܒܘܩܪܐ. ܐܢܝ ܡܘܫܚܬ̈ܐ ܕܝܘܟܘܢ، ܗܝܟ ܒܘܣܡܢܬܘܢ ܟܬܒ̈ܐ؟ ܐܝܬܠܘܟܘܢ ܟܘܢܘܫ ܡܘܫܚܬ̈ܐ؟ ܡܓܕ، ܗܘܝܬܘܢ ܗܙܪ، ܒܚܫܒܢ ܒܕܐܢܝ ܝܘܡܢ̈ܐ ܐܬܐ ܐܚܘܢܝ ܡܢ ܣܘܝܕܢ، ܒܠܟܐ ܚܕܟܐ ܗܝܪܝ ܩܐ ܡܕܪܣܬܐ، ܗܢܐ، ܛܪܦܐ ܡܢܕܝܢ̈ܐ. ܚܪܬܐ ܒܥܒܕܢ ܗܙܪ ܝܠܗ ܚܕ ܡܢܕܝ ܐܚܪܢܐ، ܚܕ ܩܫܐ ܕܝܢ ܫܩܝܠܐ ܝܠܗ، ܩܕ ܛܪܨ ܠܗ ܐܢ ܐܝܬܢ ܚܠܛܐ ܕܟܬܒܬܐ، ܗܘܐ ܠܗ ܛܘܪܣܗ، ܐܝܢܐ ܗܘܐ ܠܗ ܟܬܝܒܗ ܒܚܕ ܟܬܒܬܐ ܠܐ ܝܠܗ ܫܦܝܪܬܐ. ܐܢܐ ܐܘܐ ܟܬܒܐ ܕܒܘܣܡܢܝܐ ܕܝܗ ܚܙܝܬ ܠܗ، ܟܬܒܬܐ ܕܝܗ ܪܒܐ ܫܦܝܪܬܐ ܝܠܗ. ܗܐ. ܠܐ ܝܘܢ ܒܝܕܥܝܐ ܕܐܟܝ ܫܚܠܦܢ، ܓܪܓ ܟܠܗ ܘܪܩܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܥܒܕܢ ܠܗ typing ܒܕܗܘ ܣܪܛܐ ܕܐܢܐ ܡܚܒܢ. ܗܘ ܣܪܛܐ ܕܩܫܐ ܠܐ ܝܠܗ ܫܦܝܪܐ. ܐܝܐ ܩܘܪܒܐ ܥܕܢܐ. ܐܠܗܐ ܡܢܬܐ ܐܘܦ ܐܘܢ ܒܛܒܥܢܐ. ܐܝܬ ܠܝ ܚܕܐ ܩܨܬ ܐܚܪܬܐ ܡܢܕܪܫ ܕܘܢ ܒܟܬܒܗ. ܐܘܦ ܐܝܢ، ܚܕܐ ܓܗܐ ܠܝܬ ܠܝ ܗܘܝܐ ܣܘܕܐ، ܠܐ ܡܕܥܝ ܡܢ ܣܝܒܘܬܐ ܝܠܗ. ܠܐ ܝܠܗ، ܠܐ ܝܠܗ ܣܝܒܘܬܐ ܡܝܩܪܬܐ ܝܘܠܝܐ، ܚܝܠܟ ܚܘܠܡܢܟ، ܒܥܝܢܐ ܠܐ ܡܚܚ ܠܟ، ܚܕܟܡܐ ܫܢ̈ܐ ܚܝܝ ܝܪܝܟ، ܟܘܡܐ ܕܬܢ ܬܚܡܢܬܟ، ܟܠ ܫܘܠܐ ܚܘܕܬ.